ອັນນີ້ໂງ່ພີ່ນ້ອງ ເປີດຄລິບມາກໍເຫັນເລີຍບໍ ໂງ່ພີ່ນ້ອງ ຊິເອົາມາດັກກຸ້ງເນາະ ຂາດປຸງປຸງກິງປິງຢູ່ ດຽວລໍລຸ້ນເນາະ ອັນນີ້ຊິ ແມ່ເຖົ້າແຫຼ້ວ່າໃຫ້ລອງມາໃສ່ເບິ່ງດູໃນໜອງລາວ ລາວວ່າກຸ້ງໜ້າຊິຫຼາຍເນາະ ດຽວມື້ອື່ນເຈີກັນ. ຮະ ທາງພຸ້ນ ໃສ່ໄວ້ນີ້ລອງເບິ່ງພີ່ນ້ອງ ບໍ່ເຄີຍໃສ່ຈັກເທື່ອເນາະ ຖືວ່າລອງເບິ່ງໜອງແມ່ເຖົ້າແຫຼ້ ຖ້າເກີດຖືກເຮົາຈັ່ງຊິມາໃສ່ຢູ່ນີ້ເນາະ. ບັນຍາກາດຍາມແລງພີ່ນ້ອງ ຊ່ວງຄ່ຳໆເນາະ ສຽງຂຽດຈະນາຮ້ອງຈັກແງກຈັກແງກຈັກແງກຢູ່ ໄປ ມັດແມ່ ໂອ້ ບໍ່ໄດ້ມັດ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມແລງພີ່ນ້ອງ ຊ່ວງຄ່ຳໆ ເດ້ ໂຕນັ້ນກໍມັດເດ້ ລືມ ວົນຢູ່ຜູ້ດຽວ ຢ້ານມັນມືດກ່ອນ. ອັນນີ້ເຂົ້ານາພໍ່ເຖົ້າໄຄພີ່ນ້ອງ ໄປໃສ່ກັບພອນໄຊເນາະ ດ່າງໜຶ່ງນະໃສ່ຢູ່ໜອງພອນໄຊ ສາມດ່າງນີ້ຊິລອງເອົາໄປໃສ່ບ່ອນເຮົາສອນໃຫ້ພີ່ນ້ອງ ລອງເບິ່ງ ເພາະວ່າຕອນເຮົາສອນນະມັນມີກຸ້ງ ມື້ອື່ນຈັ່ງຊິມາຢາມ. ກາຍມາເມື່ອກີ້ ອ້າຍ ພີ່ນ້ອງ ໝານໆເດີເນາະ ມື້ອື່ນຮູ້ຜົນ. ໃສ່ຕຸ່ມ ມີຜູ້ໃດມັກຢູ່ບໍ່ພີ່ນ້ອງ ໃສ່ຕຸ່ມກົບ ຕຸ່ມຂຽດ ຕຸ່ມກຸ້ງ. ສະໄໝບອຍເປັນບ່າວນ້ອຍນີ້ ໄປຕະຫຼອດເນາະ ໃສ່ຕຸ່ມ ໃສ່ຕຸ່ມອັນກຸ້ງນີ້ພີ່ນ້ອງ. ບອຍເປັນຄົນມັກກິນກ້ອຍກຸ້ງ ກ້ອຍກຸ້ງ ກິນກັບຜັກເນາະ ແຊບ. ມາກັບພອນໄຊລອບນີ້. ມືດແລ້ວ ຊິໄປໃສ່ໜອງແຖວໃກ້ໆນະພີ່ນ້ອງ ໜອງໃກ້ໆນີ້ແຫຼະ. ໜອງກໍຄລີນນີ້ບໍ່ໄດ້ໃສ່ເນາະ ຊິລອງໄປໃສ່ບ່ອນໄກເບິ່ງ ເພື່ອໝານ. ມື້ໜ້າຊິໃສ່ແຖວນີ້ເນາະ ມື້ໜ້າຊິໃສ່ແຖວນາເຮົາ. ມື້ນີ້ນະຢູ່ນາເບິດມື້ພີ່ນ້ອງ ນັ່ງຫຼິ້ນກັບເຂົາແມ່ເຖົ້າແຫຼ້ ແມ່ເຖົ້າອຳມາລາ ພາກັນກິນປີ້ງໝູ ນັ່ງຫຼິ້ນຈົນມືດ ເກືອ ເກືອໝູເກືອຫຍັງແລ້ວພີ່ນ້ອງ ຈົນມືດເນາະ ເກືອເປັດເກືອປາເກືອໝູແລ້ວ ມືດພໍດີ. ຕອນແລກວ່າຊິມາໃຫ້ເວັນກວ່ານີ້. ອຸປະກອນເຮົາກໍນີ້ພີ່ນ້ອງ ຄືແນວໃສ່ກໍຄືຫົວອາຫານປາເນາະ ກັບກະປິ ເອົາກະປິເໝັນໆນະພີ່ນ້ອງໃສ່ນຳເນາະ ກຸ້ງມັນມັກອີ່ຫຍັງເໝັນໆນະ ຈີ່ເຂົ້າໃສ່ປາແດກ. ແຕ່ວ່າລອບນີ້ລອງເຫຍື່ອປາເນາະ ຫົວອາຫານປາ ແຕ່ວ່າລອບນີ້ເປັນຫົວອາຫານປາດຸກກັບກະປິໃສ່ກັນເນາະ. ດຽວຖ້າລໍລຸ້ນພີ່ນ້ອງວ່າສູດນີ້ມັນຊິໝານບໍ່. ມີຜູ້ໃດມັກຄລິບອັນບອຍຫາຢູ່ຫາກິນຢູ່ບໍ່ພີ່ນ້ອງເນາະ ຫຼືວ່າຕຶກແຫບໍ່ ຫາເຮັດນັ້ນເຮັດນີ້ບໍ່ພີ່ນ້ອງ ຜູ້ໃດມັກເນາະ ເມັ້ນມາ ດຽວບອຍຊິພາໄປ ມື້ໜ້າຊິພາລົງຫ້ວຍ ໄປກິນປາຫ້ວຍເນາະ ຜູ້ໃດມັກແດ່ພີ່ນ້ອງ. ບັນຍາກາດທຳມະຊາດ ທຳມະຊາດເນາະ ຜູ້ໃດມັກບໍ່ມັກກໍຄອມເມັ້ນບອກເດີພີ່ນ້ອງ ຜູ້ໃດມັກເບິ່ງຄລິບຫຍັງເນາະ ດຽວຊິຖ່າຍຄລິບໃຫ້ເບິ່ງ. ເຖິງໜອງແລ້ວພີ່ນ້ອງ ຕຸ່ມສາມອັນ ນີ້ເອົາລົງໄປໃສ່ບ່ອນນີ້ເຮົານີ້ ໃສ່ຢາຍອ້ອມພຸ້ນ ອອກໄປໃສ່ອີກ ອອກໄປອີກ ຫັ້ນລະ ມັດແລ້ວບໍ່ກົ້ນມັນ ຫາບ່ອນມັນລິບແດ່ຫຳ ເຂົາຊິເຫັນ ເຊື່ອງໄວ້ ແລ້ວກໍຊິເອົາໄປເບິດຕຸ່ມ ຕຸ່ມກໍຕຸ່ມເກົ່າແຫຼະພີ່ນ້ອງ. ບໍ່ເຫັນດອກ ອັນນັ້ນແຫຼະ. ເຄ. ນ້ອງທີ່ເຮົາມາສອນຫັ້ນເດ້ພີ່ນ້ອງ ກັບສາວລອຍ ສອນເຮົາມາ ຕົວກຸ້ງໄດ້ຫຼາຍໆຫັ້ນເດ້ ມີແຕ່ໂຕໃຫຍ່. ໄປ ໃສ່ຫຍັບໄປຜູ້ຫຳ. ດຽວໂຕນີ້ເອົາລົງໄປກາງນະກໍໄດ້ ລົງໄປກາງ. ນີ້ ນີ້ ໂຕນີ້ເອົາໄປຢູ່ຄອກ ໃຫ້ເພິ່ນໃສ່ລົງຊະພີ່ນ້ອງ. ຕະກີ້ໃຫ້ເພິ່ນໃສ່ຖ່າຍຄລິບ ເລີຍໃຫ້ໝໍລົງຊະ ເພື່ອໝານເນາະ ໃສ່. ເອົາລົງໄປນັ້ນແຫຼະ ນັ້ນລະ ຂ້າງໜ້າຫັ້ນລະ ຄື ໃຫ້ມັນລິບໜ້ອຍໜຶ່ງເດີ ໃຫ້ເຫັນໜ້ອຍໜຶ່ງ. ລະ ສວຍ. ເລີ່ມມືດແລ້ວ ພໍດີເລີຍພີ່ນ້ອງ ໃສ່ຊ່ຳນີ້ ສີ່ດ່າງ ຢູ່ເທິງດ່າງໜຶ່ງ ຢູ່ນີ້ສາມພີ່ນ້ອງ. ຊິໃສ່ແຕ່ໜອງດຽວນີ້ແຫຼະ. ນີ້ພໍດີເອົາລົງນີ້ຄັບ ລົງໄປນີ້ແຫຼະ. ເຫຍື່ອປາດຸກກັບໃສ່ກະປິ ລໍລຸ້ນພີ່ນ້ອງ ຂ້ອຍລຸ້ນຢູ່ເດ້ນີ້. ຖ້າແຜນນີ້ເວີກກໍຊິໃສ່ອັນນີ້ເລີຍເນາະ. ຮອບກ່ອນນະ ບໍ່ເອົາຫົວອາຫານປາຊື່ໆ ບໍ່ແມ່ນຫົວອາຫານປາດຸກ ແລ້ວກໍບໍ່ໄດ້ໃສ່ກະປິນະ. ຖ້າແມ່ນໃສ່ກະປິນີ້ກໍໜ້າຊິໄດ້ ຫຼາຍຄົນກໍວ່າໃສ່ໄດ້. ຫຳລະຫຳ ຂ້ອຍກໍບໍ່ເຄີຍໃສ່ກະປິອັນນີ້ຈັກເທື່ອ ແຕ່ເກົ່າຈີ່ກໍຈີ່ໃສ່ປາແດກພີ່ນ້ອງ. ຜູ້ໃດມີວິທີດີໆເນາະ ສູດດີໆ ຄອມເມັນບອກບອຍເດີພີ່ນ້ອງ. ບອຍຊິເອົາມາລອງເບິ່ງເນາະ ດຽວຊິເອົາມາທົດລອງເບິ່ງວ່າມັນຊິຜ່ານບໍ່ເນາະ. ຖ້າລໍຕິດຕາມເບິ່ງມື້ອື່ນພີ່ນ້ອງ. ໄປ ຫຳເມືອ ມືດພໍດີ. ໝານໆເດີ ເຈົ້າປູ່ເຈົ້າຕາເອີຍ ລູກຫຼານໄດ້ຢູ່ໄດ້ກິນໄດ້. ແລ້ວບອຍຊິຊື້ມາອີກພີ່ນ້ອງ ໂງ່ ມັນມີໜ້ອຍໂພດ ມັນຂາດເບິດແລ້ວ ໂງ່ ມີແຕ່ອັນກັນຂາດ ບອຍຫຍິບເອົາເດີນະ. ໃສ່ ເຂົາຈ້າງມານອນຢູ່ນີ້ 10,000 ໂຕກ້າຢູ່ນີ້ ທ່ຽງຢູ່ ໂອ້ ຊິເໝືອນໜັງຜີເລີຍວ່າ. ຫ້ວຍ ຄືສຽງລົດຈັກທໍ່ດັງ ເໝືອນເຂົາເອົາລົດເຮົາໄປແລ້ວບໍ່? ໃສ່ເນາະ. ມື້ອື່ນເຊົ້າເນາະ ພໍ້ກັນຢູ່ບ່ອນຢາມກຸ້ງພີ່ນ້ອງ. ອັນນີ້ເປັນຄັ້ງແລກຂອງປີເດ້ເນາະ. ມືດຄັກເລີຍ. ໂຕ່ງເຮົາກະນ້ຳແຫ້ງແລ້ວພີ່ນ້ອງ ກໍເລີຍບໍ່ໄດ້ລົງມາເບິ່ງ. ໄປຊອກເບິ່ງນ້ຳກັນປະ ນ້ຳໃນໂຕ່ງປະ. ຖ້າເອົາມາລາເພິ່ນວ່າຢາກລົງມາຫາໃສ່ເບັດ ແທງປາ ປີ້ງປາກິນຢູ່ໂຕ່ງເພິ່ນວ່າພີ່ນ້ອງ. ເພິ່ນຊວນບອຍ ບອຍກໍເລີຍວ່າມື້ອື່ນກ່ອນວ່າ ມື້ອື່ນມັນຍາກແຫຼະ ກະເທີນເນາະ. ໃນມື້ອື່ນຈັ່ງຊິພາເພິ່ນລົງມາຫາແທງປາ ປີ້ງປາກິນຢູ່ຕູບນີ້ເນາະ ຕູບໂຕ່ງ. ບັນຍາກາດເພິ່ນດີ ເບັດບອຍກໍມີຢູ່ພີ່ນ້ອງ ຢູ່ໃນເຮືອນເນາະ. ບາງເທື່ອກໍບໍ່ໃສ່ດອກເບັດ ຫາແທງປາເອົາເນາະໃສ່ ເພາະວ່າໃສ່ເບັດນີ້ມັນຫາເຫຍື່ອ ມັນໄດ້ຫາເຫຍື່ອ ຫາຍາກ. ເຫຍື່ອປາຊິວກໍບໍ່ມີ ເຫຍື່ອຂີ້ກະເດືອນກໍຕ້ອງໄດ້ຫາຂຸດຫັ້ນນະ. ດຽວຊິຫາຂຸດເບິ່ງແຖວບ້ານ ຄັນມີຈັ່ງຊິໃສ່ ມັນບໍ່ມີເຫຍື່ອກໍບໍ່ໃສ່ ແທງເອົາ. ເທື່ອມີກົບປະຈັກ ໄດ້ໃສ່. ບໍ່ມີ ງຽບພີ່ນ້ອງ ບໍ່ມີເນາະໃສ່. ໄປ ເມືອ ຍ່າງຂຶ້ນທີ່ເມືອ. ສະຫຼຸບບໍ່ມີພີ່ນ້ອງ ນ້ຳມັນເບິດແລ້ວ. ໄດ້ຍິນຂ່າວແຕ່ວ່າພາຍຸເຂົ້າບໍ່ພີ່ນ້ອງ ມື້ໃດພາຍຸເຂົ້າຝົນຕົກນະພີ່ນ້ອງ. ເຫັນບາງຄົນກໍບອກວັນທີ 30 ບໍ່ ຫຼື 28. ຄັນແມ່ນຝົນຕົກໜັກລອບນີ້ນະ ປາຊິວໜ້າຊິລົງໂຕ່ງເຮົາຢູ່ພີ່ນ້ອງ. ລອບກ່ອນໆນະບໍ່ມີນະປາຊິວ ແຕ່ວ່າລອບນີ້ໜ້າຊິມີປາຊິວຂ້ອຍວ່າ. ມືດຕຶດຕື້ເລີຍ. ໄຟນະພີ່ນ້ອງ ເບິ່ງແດ່ ນ້ອງທຳເດີນະ ລົງມານຳຫຼັງເຮົາ ເພິ່ນມາໃສ່ຕຸ່ມ. ລຸ້ນກັນພີ່ນ້ອງ ຂອງໃຜຊິໝານ. ທີມເຮົາ ທີມຜູ້ບ່າວ ຜູ້ບ່າວໝານຢູ່ແລ້ວ ທີມໝານ. ນ້ຳກໍພໍດີແທງເລີຍເນາະ ໃສ່ນ້ຳເນາະ ພໍດີແທງປາແລ້ວເດ້. ບໍ່ຄ່ອຍໄດ້ແທງດອກພີ່ນ້ອງ ເຮົາແທງແຕ່ມື້ພຸ້ນແຫຼະ. ເຮົາປະໃຫ້ມັນໃຫຍ່ ມັນລ້ຽງລູກມັນ ດຽວນີ້ລູກມັນໃຫຍ່ແລ້ວແຫຼະ. ແຕ່ກໍນານໆຈະຊິລົງມາ ບໍ່ລົງຕະຫຼອດ ດຽວມັນຊິບໍ່ມີປາລົງໂຕ່ງ ມັນຊິບໍ່ມີປາໃຫຍ່ລົງໂຕ່ງນີ້ພີ່ນ້ອງ. ມາຂໍຊື້ໝາກຫຸ່ງນຳພໍ່ເຖົ້າໄຄພີ່ນ້ອງ ຢູ່ໃນເຮືອນຫັ້ນລະ. ຢູ່ໃສວະ? ໃສ່ຕົ້ນໝາກຫຸ່ງເຈົ້າມັນລີ້. ໂອ້ ຢູ່ນີ້ ປາດໂທ້ ຄ່ຳເອົາ ຢູ່ເຮືອນກໍຄົນ. ໝາກໃດເດ້ພີ່ນ້ອງ ເອົາໝາກແກ່ໆນີ້ນະ ຢາກໄດ້ເບິດຕົ້ນນະແມ່ເຖົ້າ. ລາວໃຫ້ຊື່ໆພີ່ນ້ອງ ໜາດີເດ້. ແລ້ວເອົາໝາກຫຸ່ງ ໝາກຫຸ່ງບໍ່ໃຫ້ປູກ ສະຫຼອຍປູກນະ ມັນບໍ່ເປັນຈັກຕົ້ນ. ຢູ່ໃນເຮືອນກໍກຳລັງເປັນໝາກ ເພາະມັນຫຼົ່ນຫັກລົງເລີຍ ຝົນຕົກໃສ່. ຂອບໃຈເດີພໍ່ເຖົ້າ. ນີ້ໄດ້ໝາກຫຸ່ງມາຕຳນະ. ກິນຂ້າວກັບອະໄລຄຸນຍາຍ? ໃຫ້ລູກກິນເຂົ້າແລງ. ພາກັນກິນເຂົ້າສາມຄົນພີ່ນ້ອງ. ນີ້ກັບເຂົ້າແລງ ອຸໜໍ່ໄມ້ ກັບປີ້ງຫຍັງອັນນີ້ ໃສ່ໝູບໍ່? ໃສ່ໝູ. ກິນງ່າຍໆຈ້າ ຄຸນຍາຍເຮັດອັນສູ່ກິນມື້ນີ້ ກັບເຂົ້າຄຸນຍາຍເຮັດສູ່ກິນ. ຂ້ອຍນັ່ງຫຼິ້ນຢູ່ນັ້ນນະ ອີແມ່ເຖົ້ານະ ລາວເຂົ້າສວນຂ້ອຍຕັ້ງແຕ່ເຊົ້າພີ່ນ້ອງ ໄປເສຍຫຍ້າ ໄດ້ກ້ວຍໜ່ວຍໜຶ່ງໄປກິນ. ແນມໄປບໍ່ເຫັນນັ່ງເສຍຫຍ້າ ຫື ວ່າ ຄ່ຳຈຶ່ງໄດ້ເຫັນລາວ ຈົນເຊົ້າຄ່ຳ ບໍ່ໄດ້ພັກທ່ຽງ ບໍ່ມີການພັກທ່ຽງອີກພີ່ນ້ອງ ບໍ່ມີການກິນເຂົ້າທ່ຽງ ບໍ່ກິນເຂົ້າອີກ ກິນກ້ວຍ ກິນເຂົ້າແລງເລີຍ ກິນກ້ວຍໜ່ວຍໜຶ່ງ ກິນກ້ວຍໜ່ວຍໜຶ່ງ. ໂພດໂພ ສັດຕູພືດຂອງແທ້ FC ວ່າ ກົວຄັນຢາຂາບໍ່? ອີແມ່ເຖົ້າຢູ່ໃສແປ້ນຢູ່ຫັ້ນ ລາວເຂົ້ານະຫຼາຍສວນພີ່ນ້ອງ ສວນແມ່ເຖົ້າມາລາເບິດ ມາສວນນັ້ນຂອງບອຍ ສວນບອຍແລ້ວ ລາວກໍໂງ່ມາຖຽງ ໂງ່ມາຖຽງແລ້ວໄປຫາຂອງພໍ່ເຖົ້າເລີນອີກບາດນີ້. ເອົາແຕ່ພຸ້ນ ອອກແຕ່ພຽງພຸ້ນເມືອບ້ານ ແມ່ນ ຂຶ້ນ ຖຽງເທິງແລ້ວ ແລ້ວກໍມາທີ່ເຮືອນແມ່ເຖົ້າມາລາ ເຮືອນແມ່ເຖົ້າມາລາແລ້ວ ຂອງຂ້ອຍ ຂອງຂ້ອຍແລ້ວເມືອບ້ານບາດນີ້ ໄປເສຍຫຍ້າ. ນ້ອງເມຍສົງໄສບໍ່ຢາກພີ່ນ້ອງ ສົງໄສ ຈັກກິນສະໝອຍຈັກ ໄວລຸ້ນບໍ່ຄ່ອຍກິນເຂົ້າ ລົດຫຸ່ນບໍ່ ຢ້ານອ້ວນ ເຂົາຄືວ່າເຂົາພາກັນມາກິນຊີ້ ແຕ່ເຂົາແມ່ນ ບໍ່ເອົາມາ ເຈົ້າເອົາມາ ເຂົາວ່າ ຫຍັງແມ່? ຄຸນຍາຍວ່າເອົາອູໜໍ່ໄມ້ມາຄ່ະ ມາກິນ ຈັກຊຸມເພິ່ນຊິອັນນັ້ນບໍ່ ຕຳບັກຫຸ່ງນະ ແຊບຢູ່ ຕ້ອງຢາກຢູ່ພໍ່ຍາຍ ຢູ່ຕູ້ບໍ່ໃຫ້ຢູ່ນັ້ນກໍ ຍາມນີ້ກໍເປັນຍາມວ່າງງານພີ່ນ້ອງ ອີກຈັກໜ່ອຍກໍບໍ່ວ່າງແລ້ວເດ້ນີ້ ພາກັນກ່ຽວເຂົ້າເນາະ ອີກບໍ່ເຫິງເຂົ້າມັນເລີ່ມມານແລ້ວເດ້ ເລີ່ມຊິມານແລ້ວ ເຂົ້ານາຫວ່ານ ເຂົ້ານາກົມບໍ່ລະ ເຂົ້າອັນນັ້ນນະ ມານແລ້ວໄດ໋ ເຂົ້າຂອງອັນບໍ່ແອນນະ. ແມ່ນບໍ່? ຂອງພໍ່ເຖົ້າໄຄນະກົມ ແຕ່ວ່າຂອງບໍ່ແອນນະລາວກ່ອນອີກ ຈົນມານນະ. ມັນແອນລະຫວ່າງກ່ອນ. ມັນໄວວານເນາະ. ແມ່ນ ມືດແລ້ວພີ່ນ້ອງ ຄ່ຳແລ້ວ ດຽວຂ້ອຍກໍຊິເມືອນຳບັດນີ້ ເລີ່ມມືດແລ້ວ. ພຸ້ນ ແມ່ອຳມາລາກໍນັ່ງຜູ້ດຽວເຫງົາຫງອຍຢູ່ ນັ່ງເຫງົາຫງອຍຢູ່ຜູ້ດຽວ. ລາວມີໝູ່ເວົ້ານຳຢູ່ພີ່ນ້ອງ FC ເວົ້ານຳລາວ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ. ພໍດີມືດຄັກ ມາແຕ່ໄຊຕຸ້ມກະ.